ເຫັນບ້ານຄ່ອຍໆຂະຫຍັບແບບນີ້ ຢູລີຮູ້ສຶກວ່າດີໃຈຫາຍເໜື່ອຍຄັກໆ. ລໍຊົມຕອນທີ່ບ້ານເສັດຊຸມື້ຊຸວີຊຸວັນເດີ. ຜູ້ໃດກຳລັງເຮັດບ້ານນີ້ ຄືຕອນນີ້ຄືບໍ່ຄິດຫຍັງ ຄິດແຕ່ເລື່ອງບ້ານ ຄິດແຕ່ເລື່ອງວ່າຊິຕົກແຕ່ງເລື່ອງອີ່ຫຍັງ. ແຕ່ວ່າຈັ່ງໃດກະຝາກຕິດຕາມແດ່ເດີຄ່ະ. ຕອນນີ້ກະໃກ້ຊິເປັນຮູບເປັນຮ່າງແລ້ວເນາະ.